ଦୂତିକା ବିଜୟ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦକୁ ମୋର ଦୂତିକାକୁ। ଏ ମା! ଦେଖିଲା ଗୋ ପିଲା। କାଏଲୁ ବସି? ଦେଖିଆ, ମତେ ଦେଖୁଛେ। ଏ ଆଡ଼େ। ଦେଖଲୁ? ଦେଖୁଛେ। ତାର ଚାହା ପାନ ବି ପକେଇ ଦେଇଛେ। ଶୁନ ତ। କେନ୍ତା ଦିଶୁଛେ? ଇଟା ତ ମୁଠେ ଆଡ଼େ ହେଇ ଝୁଲୁଛେ। ଇନକେ ଦେଖୁଛେ, ରହିଛା। ଇ ସିଧା ଦେ। ଇ ସିଧା? ହଁ। ହଁ, ଦେଖୁଛେ। ଏଟା କାଣା? ଅଲିଆ ଦିଶୁଛେ ତ କାଣା ଗୁଟେ ଯେ? ଅଲିଆ ଦିଶୁଛେ? ହଁ। ଇଆଡ଼େ ଲେହେଟିଲା ଯେ? ଲେହେଟିଲା ଅଛେ, ଉପରେ ଟିକେ ଚିକ୍ ଚିକ୍ ହଉଛେ, ସବୁ ଯାକର କଲିଆ ଦିଶୁଛେ। ବଏଲେ ମତେ ଝଲଉଛେ ଗୋ, ତୋର ଏକ ଭାଗ ସଫା ଥିବା। ନାଇଁ, ତୋରଟା ଝଲାଲା ବେଲକେ ମୋରଟା ବି କଅଁଲେଇ ବସଲା ନ। ମୁଇଁ ହେନ୍ତା ବୋଲଛେ। ଏ ବାବୁ। ଓ। ବାବୁ ଡାକୁଥିଲେ ବୋ। ବାବୁ ଗୋ, ବାବୁ ଆଗୋ। ମା ଗୋ, ବାବୁ। ହଁ, ବାବୁ। ଓଏ ଗୋ ବାବୁ। ହଁ। ବାବୁ। ସତେଇ ରେ ବାବୁ? ହଁ, ବାବୁ। ମୁଇଁ ଯେ, ତୁଇ କେନ୍ତା ସେ ଅନ୍ୟ କେନ୍ ବାବୁ ବଏଲା? ନାଇଁ, ନାଇଁ, ମୁଇଁ ବି କହିଲି, ବାବୁ, ଏଇ ବାବୁ, ସେ ଅଡ୍ଡାର ବାବୁ ବୋଇଲି। ହେନ୍ତା ବୋଲ? ହଁ। ବୋଇଲେ ହୟ କି ବାପ ଧନ କଲା କାନୁ। ହୟ କି ଦୂତୀ ସଜନୀ। ଇ ମା, ତୁମେ ଡାକୁଥିଲ? ଏ ସୁନା, ମୁଇଁ ଡାକୁଥିଲି ମା। ଇ ବା। ମତେ ଆଜି ଭଲ୍ ନାଇଁ ଲାଗବା। ଇ ବା, କାଣା ଭଲ୍ ନାଇଁ ଲାଗବା? ମା କେନ୍ତା ବୋଲଲେ ସୁବ? ଆରେ ଦୂତୀ ସବୁ କିଛି କି ନି? ହଁ? ସଜନୀ ବୋଲବୁ। ଏ ଧନ। ହଁ। ମୁଇଁ ଡାକୁଥିଲି ସଜନୀ। ହଁ। ତୁମେ ଡାକୁଥିଲ? ହଁ ଗୋ। ସତେ ଗୋ ବାବୁ? ହଁ। ଏ କାଏଁ ହେଲା ଯେ କଲା କାନୁ? ମତେ ଡାକିଛୁ, ଡାକିଛୁ, ଡାକିଛୁ ଗୋ ଡାକିଛୁ, କାଏଁ ହେଲା ଯେ କଲା କାନୁ? ଆହା! ଏ ସୁନା। ଆଖି ଦୁଇଟାକେ ରେତି ରେତି। ଦେଖ ତ, ଫୁଲେଇ ଦେଲାନ। କାଣା ଫୁଲିଛେ? ଇ ଆଖି ଦୁଇଟାକେ ରେତି ରେତି। ରେତଲେ ତ ଫୁଲବା କା ନା ବାଜି। ତୁଇ ତ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ। ଇ କାଏଁ ହେଲା ଯେ କଲା କାନୁ? ମତେ ହେତାର ବିନା ସବୁ ଅଧୁରା। କାର୍ ବିନା? ସେ। ସେ ବେଲେ। ଏ ଭା, ଦେଇ ଦେ। ସତେ ଗୋ ମାମୁଁ, ଏ କାଏଁ ହେଲା ଯେ କଲା କାନୁ? ଏ କାଏଁ ହେଲା ଯେ କଲା କାନୁ? ଏ ମତେ ଡାକିଛୁ, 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 ଡାକିଛୁ। ଏ କାଏଁ ହେଲା ଯେ କଲା କାନୁ? ମାମୁଁ ଗୋ। ହଁ, କେନ୍ତା ପଡୁଛି ଦେଖୁଛୁ ତ? ସତେ, ହେଲେ ଗୁଟେ କଥା ଗୋ ମାମୁଁ। ଆହା। କାଣା ଜାନିଛ? କାଟା? ଆଗୋ ମାମୁଁ, ଆଗୋ ପ୍ରେମରେ ଧୋକା କଲୁ, କିଏ କା କାଣା ତୁଇ ହେଲୁ? ଆଚ୍ଛା। କେବାରେ ପ୍ରେମ କଲୁ, ପ୍ରେମରେ ଧୋକା ଖାଇଲୁ। ଏ ତୁଇ ପ୍ରେମ କଲୁ, ପ୍ରେମରେ ଧୋକା ଖାଇଲୁ। ଏ ଆଖି ଦୁଇଟାକେ ରେତି ରେତି, ଏ ଆଖି ଦୁଇଟାକେ। ସେଇ ଆମର ସାନସୁଡାର ମୁଢ଼ି ମିକ୍ସଚର ବାଲା। କେନ ଲଗେଇଛ ଆଜ୍ଞା? ଢୁଲିଆ କଲାରେ, କୃଷ୍ଣ କଲାରେ ଏବଂ ଦୂତି କଲାରେ। ଯିମି ହାଡ଼େ ଟିକେ। ସବୁ ମିଶିକିରି 60 ଟଙ୍କା ପଡେ କହିଛନ୍। ହଁ, ହଁ। ତାକୁ ଭଲରେ ରଖିଥାନ୍ତୁ ବୋଲେ ଦେଖମା। ହରି ବୋଲ। ହରି ବୋଲ। ରାଧା କୃଷ୍ଣ ସବୁବେଳେ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରନ୍ତୁ ବୋଲେ ଦେଖମା। ହରି ବୋଲ। ଆର ପାରେ। ହରି ବୋଲ। ବାବୁ ଗୋ। ମତେ କାଏଁ ହେଲା ଏ ଡାକଲ ଏତ୍କି ନିଶା ରାତି ବୋଲୁଛେଁ। ଫେର୍ ପାରେ ମୋହରା। ବୁଆ ଖାଲି ବିଷ। ଆଗୋ। ବିଷ ମୋହରା, ମୋହରା ନେଇ ଖ ରେ ବୁଆ ରେ। କାଏଁ ହେଲା ଯେ ଡାକିଛ ବୋଲୁଛ? ଶୁନ୍ ତ। ଆଁ? ମୋହରା ନେଇ ଖ। କାଏଁ ହେଲା ଯେ? ଏ ଡାକି ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଆର୍ ଭେଟ୍ ପଡ଼ି ଚାଚିନା ବେଲେ ବୁଡ଼ି ଯାଉଛେ ତୁମର ଗତି। ଏ ମା ଡାକି ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଇ ଭେଟ୍ ପଡ଼ି ଚାଚିନା ବେଲେ ବୁଡ଼ି ଯାଉଛେ ତୁମର ଗତି। ଆର୍ ଡାକି ଦେଲ ଯେ ଚମକି ଗଲି, ଡାକି ଦେଲ ଯେ ଚମକି ଗଲି, ଡାକି ଦେଲ ଯେ ଚମକି ଗଲି। ତୁମର ଡାକେ ଶୁନି ଦୁଲୁକେ ଛାତି, ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ଆ ଡାକି ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଭେଟ୍ ପଡ଼ି ଚାଚିନା ବେଲେ ବୁଡ଼ି ଯାଉଛେ ତୁମର ଗତି। ଆ ଡାକି ଦେଲ ଯେ ରାତି ରାତି, ହଏ ଗୋ ସୁନା କଲା ହାତୀ। ଭେଟ୍ ପଡ଼ି ଚାଚିନା ବେଲେ ବୁଡ଼ି ଯାଉଛେ ତୁମର ଗତି। ଡାକି ଦେଲ ଯେ ଚମକି ଗଲି, ଡାକି ଦେଲ ଯେ ଚମକି ଗଲି, ଡାକି ଦେଲ ଯେ ଚମକି ଗଲି। ବାବୁ ଗୋ, ହଁ। ତୁମର ଡାକେ ଶୁନି ଦୁଲୁକେ ଛାତି, ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ତୁମର ଡାକେ ଶୁନି ଦୁଲୁକେ ଛାତି, କାଏଁ ଯେ ଡାକଲ ମତେ ନିଶା ରାତି। ମାମୁଁ ଗୋ, ପିଲା ଡାକ୍ ଶୁନିକିରି ମତେ କେନ୍ତା ଲାଗ୍ସି ଜାନିଛୁ? କେନ୍ତା ଲାଗ୍ସି ରେ ମା? ତୁଇ ନି ଜାନବାର୍ ତେ। ଜାନିଥିଲେ ଆର୍ କହେତି। ହେ ତୁମର ଦୁଃଖ ଦେଖଲେ ନାଇଁ ପାରେ ରହି, କାମ କବାର ମିଛ ଲାଗେ ରେ କଲା କହ୍ନାଇ। ତୁମର ଦୁଃଖ ଦେଖଲେ ନାଇଁ ପାରେ ରହି, କାମ କବାର ମିଛ ଲାଗେ ରେ କଲା କହ୍ନାଇ। ଆଦି ହେଲାନ ବାରି ଗୋ, ହେ ଗୋ ଗିରିଧାରୀ। ଆଦି ହେଲାନ ବାରି ଗୋ, ହେ ଗୋ ଗିରିଧାରୀ। କାଟା? ଇଟା? ଇ ପିଲାକେ? ମାନେ ସେ ହେନ୍ତା ନି ବୋଲବା। କାଁ ବୋଲୁଛୁ? କାଁ ବୋଲୁଛେ? ଆଁ? ହେଇଥିବା କହିଲି। ଆଦି ହେଲାନ ବାରି ଗୋ, ହଏ ଗୋ ଗିରିଧାରୀ। ବାରି ହଉଛେ। ଶୁଖି ଯାଇଛେ ମୁହଁ ଗୁଟାକ, ଶୁଖି ଗଲାନ ମୁହଁ ଗୁଟାକ, ଶୁଖି ଗଲାନ ମୁହଁ ଗୁଟାକ। ଭାବି ନି ପାରେ ମୁଇଁ ଗୋ ଶ୍ରୀପତି, ଭାବି ନି ପାରେ ମୁଇଁ ଗୋ ଶ୍ରୀପତି, କାଏଁ ଯେ ଡାକଲ ମତେ ନିଶା ରାତି। ଭାବି ନି ପାରେ ମୁଇଁ ଗୋ ଶ୍ରୀପତି, କାଏଁ ଯେ ଡାକଲ ମତେ ନିଶା ରାତି। ଏ ରେ! ତଲି ପରାର କୁକୁରା ଗଞ୍ଜା ଉପର ପରା ଯାସି। ହେଁ, ହେଁ। ରୋଇ, क्या दर ଭାଷାରେ କହେଲ। କାଁ ହେଲା ଯେ? ହେଟା ଭଲ୍ କଥା। କାଁ ହେଲା, ଭଲ୍ କଥା ନାଇଁ ହେଲା? କାଁ ବଏଲ ଯେ ହେଟା? କାଁ ବଏଲି? ହଁ। ଇ ପାଗଲି ହେଲାନ କାଁ? ମୁଇଁ ପରେ ପାଗଲି ହଉଛେଁ। କାଁ ବଏଲି ଯେ କହ ତ? କାଁ ବଏଲ? କାଁ ବଏଲି? ବାପ ପୁଅ କଲେ। ଏ ବାପ ମଲା ଦିନେ ପୁଅର ଦଶା। ଓହୋ। ରାଣୀ ମାଝିର ବନ୍ଦନା ବସା। ମା, ହେଟା କେନ୍ତା କରି ହେବା? ବାପ ମଲା ଦିନେ ପୁଅର ଦଶା। ହଁ। ଯେନ୍ ଦିନେ ଇନ୍ଦ୍ରଜିତର ଦଶା ହଉଛେ, ହଁ। ସେ ଦିନେ ରାବଣ ଆଜି ରାମକେ ମାରମି ବଏଲାର ଛୁଟିଛେ। ଛୁଟିଛେ। ମୋର୍ ପୁଅର ଦଶା କାର୍ଯ୍ୟ ସରମି ଆର୍ ସିଆଡ଼େ ସେ ତାର ସମାଧି କରମି ବଏଲା। ସେନେ ଗଲା ବାପ ମଲା ଦିନେ ପୁଅର ଦଶା, ତାର ବୁଆ ଯାଇଛେ ଆର୍ ସିଆଡ଼େ ମରି ଯାଇଛେ, ଇଆଡ଼େ ପିଲାର ଦଶା ଚାଲିଛେ। ଦଶା ଚାଲିଛେ। ବାପ ମଲା ଦିନେ ପୁଅର ଦଶା, ରାଣୀ ମାଝିର ବନ୍ଦନା ବସା। ରାବଣର କନିଆ ମନ୍ଦୋଦରୀ କେନ୍ତା କରବା? ରାଣୀ ହେଲା। ରାଣୀ ହେବା। ସେତ୍କି ବେଲକେ ରାମ ଭଗବାନ କାଁ କଲେ? କାଁ କଲେ? କାଁ କରି ଅବସ୍ଥା ହେଇକରି ରହେବା ବୋଇଲେ ଆର୍ ବିଭୀଷଣର ସାଙ୍ଗେ ବିହା କରିଦେଲେ ସେ ଦିନେ ନ। ଓହୋ, ଗୁଟେ ଦିନେ ନ ସବୁ କାର୍ଯ୍ୟ। ଗୁଟେ ଦିନେ ସବୁ କାର୍ଯ୍ୟ ସମାପନ ହେଇଗଲା। ମୁଇଁ ଯେ ଉଲ୍ଟିଆ ପୁଲ୍ଟିଆ କହୁଛେ ରେ, ଅଛେ। ହେଁ। ରାଣୀ ମାଝିର ବନ୍ଦନା ବସା। ହଏ, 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 ହଏ। ରାମ ନେ ଭାଇ। ଲକା ଘରର ବକା କଥା ଦୁତି ବୁଢ଼ୀ ଗୋ ଚମକି ଚାଲବୁନି। ସତେ କେନ ଦେଶୀ ଗଞ୍ଜା ପଲେଇ ଆଇଲା ବୋଲେ। ଆର୍ କା ତତେ ଇଟା ବଏଲର ଲେଖେନ୍ ଲାଗଲା କା? ବଏଲର ବାଗି ତ ଦିଶୁଛୁ। ବଏଲର ହେଲେ ତ ତୋର ଏନ୍ତା ହାତି ନ। ଆର୍ ତୁଇ କା ଖେରଖେରା ହେଇଛୁ କେ? ଯେନ୍ତା ବୀରନକ ବାହାରି କରି ବୁଢ଼ା ଗଞ୍ଜା ରେ ଇଟା। ଓ ସଖା। ହଁ। ଆଗୋ ଦୂତୀ। ହଁ ଗୋ ବାବୁ। କାଏଁ ଯେ ଡାକିଛେଁ? କାଏଁଥି ଡାକିଛ? ଶୁଣ। କହ। ସଜନୀ ରେ ମନ୍ ଯାହା ଲାଗୁଛେ, ସଜନୀ ଗୋ ନୁରା ନୁରା ଲାଗୁଛେ। କାଁ ହେଲା? ଆରେ ସଜନୀ ଗୋ ମନ୍ ଯାହା ଲାଗୁଛେ। କେନ୍ତା ଲାଗୁଛେ ଯେ କହିଦେ। ମତେ ବନେ ନାଇଁ ଲାଗବାର୍। ବନେ ନାଇଁ ଲାଗବାର୍ ବୋଲେ ହେବା କାଁ? ଏ, ବନେ ନାଇଁ ଲାଗବାର୍। ସଜନୀ ଗୋ ମୋର୍ ଛାତି ଫାଟି ଯାଉଛେ। ସିଲେଇ ହେବା କି ନାଇଁ ଦେଖୁଁ। ଏ ସୁନା, ଦେଖ ତ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଆହା! କେଡ଼େ ଗୁଲଗୁଲା ଦେଖ ତ। ସଜନୀ ଗୋ ମନ୍ ଯାହା ଲାଗୁଛେ। ଏ ଧନ, ସଜନୀ ଗୋ ନୁରା ନୁରା ଲାଗୁଛେ। ବାଇ, ରାତିର୍ ବେଲିଆ ଇ ପିଲା କାହାକେ ନୁରୁଛେ ବୋଲଛେ? ଏ ସପନିଲା ନ। ଏ ଧନ, ସଜନୀ ଗୋ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ ଯାହା ଲାଗୁଛେ। ସଜନୀ ରେ ନୁରା ନୁରା ଲାଗୁଛେ। ଏ ସୁନା, କାଣା ହେଇଛେ ଶୁଣ। କାଣା ହେଇଛେ? ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ଭୀରା ଗନି କେତେ, ଗୁଡ଼ି ଗୁମ୍ଭୀରା ଗନି କେତେ। ଏ ସୁନା, ମୁଇଁ କଳାହାଣ୍ଡି ଅନେକ ଗୁଡ଼ି ଗମ୍ଭୀରାକେ ଗଲି। ଏ ଧନ। କେନ୍ ଠାନ୍କେ ଗଲ? ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ଭୀରା ଗନି କେତେ, ଗୁଡ଼ି ଗୁମ୍ଭୀରା ଗନି କେତେ। ପାଇମି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗୁମ୍ଭୀରା ଗଲି କେତେ ମୁଇଁ, ଗୁଡ଼ି ଗୁମ୍ଭୀରା ଗଲି କେତେ। ହେଲେ ସେ ଦେବୀ ବି ନାଇଁ ଶୁନବାର୍। କାଁ ବୋଲୁଛେ? ସେ ମା ବୁଆ ସେନ୍ ଦେବୀ ବି, ମୋର୍ ମା ବୁଆ ସେନ୍ ଦେବୀ ବି। କାଁ ବୋଇଲେ? ଦେଖ ତ ମା ବୁଆ ସେ ନାଇଁ ଶୁନୁଛେ। ସଜନୀ ଗୋ ଯାହା ଲାଗୁଛେ। ସଜନୀ ରେ ମୋର୍ କଲଜା ଚିରି। ଏ ପିଲା ଦେଖ। ବରା ହେଲାନ କାଇଁ ବୋଲୁଛେ? ଏ ମାମୁ। କେନଟା କାଣା ଛି ଦେଇଛେ କା ବୋଲୁଛେ? ହେଇଥିବା, ହେଇଥିବା। ସଜନୀ ରେ ମୋର୍ ଛାତି ଜଲି ଯାଉଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ସଖା ହୋ, ଅନେକ ଗୁଡ଼ିକେ ଗଲି, କୌଣସି ଦେବୀ ବି ମୋର୍ ଡାକ୍ ନାଇଁ ଶୁନଲେ। ଆହା। ଲାଷ୍ଟକେ କାଣା କଲି? କାଁ କଲ? ଶିବ ମନ୍ଦିର ଗଲି। ହଁ। ଭାଲ୍ ମୋର୍ ସୁନ୍ଦରୀକେ ପାଇମି କାଁ ବୋଲି। ଏ କାଁ କାଣା ଚଢ଼ାଲୁ? କାଣା କାଣା? ହଏ। 108 ବେଲ ପତରରେ ଚଘେତିନି ଶିବର ଗଲାର, ମୁଇଁ ଚଘେତିନି ଶିବର ଗଲାର। ଏ 108 ବେଲ ପତରରେ ଚଘେତିନି ଶିବର ଗଲାର, ମୁଇଁ ଚଘେତିନି ଶିବର ଗଲାର। ହେଲେ, ଏ ବାବୁ ଗଣେଶ୍ୱର, ସେ ଭୋଲା ବାବା ବି ଭୁଲି ଯାଇଛେ। ଆଗ ସେ ଭୋଲା ବାବା ବି ଗୋ, ମୋର୍ ଭୋଲା ବାବା ବି ଗଞ୍ଜେଇ ଖାଇଛେ। ଖାଇ ଦେଇଛ। ଆର୍ ଭୁଲି ଯାଇଛେ। ହଁ। ଦେଖ ତ ଭୋଲା ବାବା ବି ତ ଭୁଲି ଯାଇଛେ। ସଜନୀ ଗୋ ଯାହା ଲାଗୁଛେ। ସଜନୀ ରେ ମୋର୍ ଛାତି କର୍ତ୍ତି ହେଉଛେ। କାଁ ବୋଲୁଛେ ଜାନିଛୁ ରେ ମା? କାଁ ବୋଲୁଛେ ଗୋ ମାମୁ? ଗାଧି ବୁଢ଼ୀ କୁନ୍ଦରା କୁନ୍ଦରି ନେ, ଗାଧି ବୁଢ଼ୀ କେନ୍ତା ହେତା? ହଁ? ଗାଧି ବୁଢ଼ୀ କୁନ୍ଦରା କୁନ୍ଦରି ନେ, ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ କୁନ୍ଦରା କୁନ୍ଦରି ନେ, ଗାଧି ବୁଢ଼ୀ କେନ୍ତା ହେତା ବୋଲି। ଇ ପିଲା ହେତିର୍ ଲାଗି ଏନ୍ତା ହଉଛେ। ନଦୀକେ ଯାଇଥିଲା ଆର୍ ଫିରି ଆଇଛେ। ଫିରି ଆଇଛେ। ହଁ। କେନ୍ତା ନି ଫିରି ଆଇମି? କେନ୍ତା? ଯେନ୍ତା ଗୁଟିକେ ଦେଇଦେନି। ଏ ମା। ଗୁଆ ଗୋ ବୋଇନି। ଗୁଆ ଗୋ ବୋଇଲୁ। ହେତେ ଜିଲିମ କରୁଥାଏ। ଆଜି ନାଇଁ ଗାଧେନ ରେ, ନାଇଁ ଗାଧେନ ବୋଇଲୁ କେ? ହଁ। ଏ ବୁଆ ଗୋ ମା ଗୋ। ଆର୍ ସେ ଯେ କାଁ ବୋଲା ଜାନିଛୁ? କାଁ ବୋଇଲା? ତମର ରାଧା। ହଁ। କାଣା ଗୁଟେ ଡରଉଛେ ମାମୁ। ଏ ଧନ! ହଁ, ହଁ। ମୋର୍ ମାଇକେ ଆନିଦେବ ବୋଲି ତମକୁ ଡାକିଛେଁ। ଯେ ଆଗ ବାବୁ। ହଁ। ତାର୍ ମାଇକେ ଆନିଦେବା ଲାଗି ମତେ ଡାକିଛେ। ହଏ। ଏଡ଼େ ଛୁଟିଆ କାମ ଗୁଟେ ନାଇଁ କରି ପାରବା। କେନ୍ଟା ଛୁଟିଆ କାମ? ଛୁଟିଆ କାମ ବେଲେ କେନ୍ଟା ଜାନିଛୁ? ହଁ। ଫୋନ ଟିକେ ନାଇଁ କରିଥିତୁ। ହଁ ତ, ଫୋନ ଫାନ୍ ଟିକେ କରତୁ କି ନାଇଁ? ଫୋନ କାଣା କରମି? ମୋର୍ ଫୋନକେ ଦେଖିଲେ ବ୍ଲକ୍ କରି ଦଉଛେ। କେନ୍ତା କରୁଛେ? ମୋର୍ ଫୋନକେ ଦେଖିଲେ କି ନି ସୁଇଚ୍ ଅଫ୍ କରି ଦଉଛେ। ସୁଇଚ୍ ଅଫ୍ କରି ଦଉଛେ। ଫୋନ କଲେ ବିଜି ବତଉଛେ ରେ, ରିଙ୍ଗ କାଟି ଦଉଛେ, ରିଙ୍ଗ କାଟି ଦଉଛେ। ଫୋନ କଲା କେ ପରେ କାଟି କେନ୍ତା କରି ଫୋନ କରମି? ହଁ। ବିପିନ କାଁ ବୋଲୁଛେ? କାଁ ବୋଲୁଛେ? ଫୋନ କଲେ ବିଜି ବତଉଛେ, ରିଙ୍ଗ କାଟି ଦଉଛେ, ରିଙ୍ଗ କାଟି ଦଉଛେ। ଆହା! ଆରେ ମୋର୍ ବିପିନ ଆଜ୍ଞା କାଁ ବୋଲସନ୍? ଫୋନ କଲେ ବିଜି ବତଉଛେ, ରିଙ୍ଗ କାଟି ଦେଉଛେ, ରିଙ୍ଗ କାଟି ଦେଉଛେ। ହେଲେ ଯେତେବେଲେ ଫୋନ ବି ନାଇଁ ଉଠାଲା। ନାଇଁ ଉଠାଲେ। ବିପିନ କାଣା କଲେ? କାଁ କଲେ? ଦେଖ ତ, ଦିନ ରାତ ବସି ବିପିନ ଭାଲୁଛେ। ଦେଖ ତ, ଭାବି ଭାବି ବିପିନ ଲେଖି ଦେଇଛେ। ଦେଖ ତ, ବିପିନର ଗାନା ତ ଶେଷ ଗାଉଛେ। ସଜନୀ ରେ ମନ ଯାହା ଲାଗୁଛେ, ସଜନୀ ଗୋ ମନ ଯାହା ଲାଗୁଛେ। ଏ ସୁନା, ତୁମେ ମୋର୍ ମାଇକେ ଆନିଦେବ ବୋଲି ଡାକିଛେ। ବଏଲେ? ତୁମେ ସେ ମୋର୍ ସୁନ୍ଦରୀକେ ଆନିଦେବ ବୋଲି ଡାକିଛେ। ସୁନ୍ଦରୀ ନିକେ ଯିବାକେ ପଡବା। ସେ କିଏ ଜାନିଛ? କିଏ? ମୋର୍ ମାଇ। ତୁମର ମାଇ? ଆଗୋ, ତୁମେ ମୋର୍ ମାଇକେ କେବେ କଟୁ କଥା ନାଇଁ କହେବ। ହଁ, ହଁ। ଗଣେଶ। ସେ ତୁମର ମାଇ କାଣା ମୋର୍ ଠାନୁ ଆର୍ ଅତକା ସୁନ୍ଦରୀ ଅଛନ୍? ଦେଖ ତ ରେ ମା ପର ପୁଲା ମଠିଆ, ମା ପର ଇ ଅମରି ଫୁଲ। ମଗା ବାର। ତୁମେ ମୋର୍ ମାଇକେ ନି ନୁଛ? ମା ଗୋ। ମୋର୍ ମାଇ କିଏ ଜାନିଛ କାଁ? 7 ଦିନ ହେଲା ଗାଧୁଆ ନେଇ, ପାଧୁଆ ନେଇ, ହେ ତାର ମାଇକେ ଫେରେ ମନ କରୁଛେ। ଆଗୋ, ମୋର୍ ମାଇ କିଏ ଜାନିଛ କାଁ? କିଏ? ଏ ଭାଇ ଗଣେଶ, ନଦୀ ଡେଗି କିରି ସେ ମୋର୍ ଆଜ୍ଞା ଆଇଛନ୍, ଆର୍ କାଁ ବୋଲୁଛନ୍? ହେ ଦୂତୀ ସଜନୀ, ଦୂତୀ ସଜନୀ, ଦୂତୀ ସଜନୀ ଗୋ। ମୋର୍ ମାଇ କିଏ ଯେ ଶୁନ। କିଏ ଗୋ? ହେ ରାଧା ରାନୀ ମୋର୍, ଏ ନଥ ପିନ୍ଧି ମୋର୍, ହେ ଟିକଲି ମାଖି ମୋର୍ ଫୁଲ ବଗିଚା। ଓହୋ! ଏ ମା ପର ଅମରି ଫୁଲ କଟି ହଉଛେ। ହଁ, ମା ପର ଅମରି ଫୁଲ, ସେମେଲ ଫୁଲ। ସଜାଇଥିବ ମା। ଏ ପିଲା। ଫେର୍ ମା ବୋଇଲୁ। କହିବ ନାରୀ ଭେଷ ନେଇଛନ୍ ବୋଲି କହିଦେଲି। ନାଇଁ ବୋଲବୁ ମା। ଏ ଧନ। ହଁ। ସଜାଇଥିବ। ଏ ଭାଇ, ଲୋକ୍ ଠିକ୍ କହେସନ୍। ହଁ। ଗୁଟେ ନାରୀର କଥା। ହଁ। ଆର୍ ଗୁଟେ ନାରୀର ଆଗେ ଯଦି କହେବୁ। କେନ୍ତା କରି ସହେବା? ସେ ନାରୀ ସହି ନାଇଁ ପାରେ। ହଁ, ହେନ୍ତା ହେଲେ ହେନକେ ଯା ବୋଲବା। ହଁ? ହେନ୍ତା ହେଲେ ହେନକେ ଯା ବୋଲବା। ହେଲେ ସେ ମୋର୍ ମାଇ କିଏ ଯେ ଶୁଣ। କିଏ? ଏ ଦୂତୀ ସଜନୀ, ଦୂତୀ ସଜନୀ, ଦୂତୀ ସଜନୀ ଗୋ। ଏ ରାଧା ରାଣୀ ବଲ, ଧନୁ ମାଳି ବଲ, ଗଜରା ଝୁଲେ ବଲ, ଏ ନଥ ପିନ୍ଧି ବଲ, ଫୁଲ ବଗିଚା। ଏ ଦୂତୀ ସଜନୀ, ଦୂତୀ ସଜନୀ ଗୋ। ରାଧା ମାଇ ବୋ ଫୁଲ ବଗିଚା। ଏ ଭାଇ, ହଁ। ମୋର୍ ମାଇକେ ଯେ ନିନ୍ଦସି କିନି, ହଁ। ମୋର୍ ଜୀବନ ସହି ନି ପାରେ। ସହି ନି ପାରେ। କେନ୍ତା ନାଇଁ ସହେ? କେନ୍ତା ନାଇଁ ସହେ? ହଏ। ମୋର୍ ମାଇର୍ ତ ଗାଧଲା ଘାଟର ସରି ନି ହୋ ଗୋ ତୁମେ। ଆଜ୍ଞା। ମୁଇଁ ପରା ତାର୍ ମାଇର୍ ଗାଧଲା ଘାଟର ସରି ନାଇଁ। ଆଜ୍ଞା। କୃଷ୍ଣ ତ ଗୁଟେ ଭଗବାନ। ହଁ। କୃଷ୍ଣ କେନ୍ତା କରି ପରପ୍ରୀତି କରୁଥିଲେ। ରାଇଟ। କାଁ ଥିଲେ କରୁଥିଲେ। କାଣା ହେଲା ଯେ ସେ ମାଇର୍ ସାଙ୍ଗେ ପିରତି କରବା? ପିରତି କରୁଛନ୍। ମୋର୍ ଧନ। ସେଟା ଟିକେ ବୁଝେଇ କରି କହେଲେ ଭଲ୍ ଲାଗବା। ଲଭ୍ you ଗୋ କପଡ଼ା ବାଲା। ଆଗୋ କପଡ଼ା ବାଲା। ହେଲେ ଠିକ୍ କହିଛନ୍ ଆଜ୍ଞା ମି। ହଁ। ହେଲେ ମୋର୍ ଆଜ୍ଞା ଇ ଗୀତ୍କେ ଗୋଏ କରିଥିଲେ। ହଁ। ହେଲେ ବାବୁରେ, ହଁ। ମୋର୍ ମାଇ କିଏ? କିଏ? କେନ୍ କେନ୍ ଫୁଲେ ଗଢ଼ା? ହଁ, ହଁ। ଶୁଣୁଥ। କହ ତ। ଆଗୋ ତିଳ ପୁଷ୍ପ ଲେଖେ ନାସିକା ତାହାର। ହେ ନୀଳ କଇଁ କଣ ଆଖି। ତିଳ ପୁଷ୍ପ ବେଲେ କାଣା? ତିଳ ପୁଷ୍ପ। ତିଳ ପୁଷ୍ପକେ କୁହାଯାଏସି ଆଜ୍ଞା ରାଶି ଫୁଲ। ଆଗୋ ନୀଳ କଇଁ କଢ଼ ଆଖି। ଆଚ୍ଛା। ମୋର୍ ମାଇର ଆଁଖ୍ ଟିକେ ବି ସୁନ୍ଦରଟା। ଆହା। ଆର୍ ଦୁଇଟା ଫୁଲ ଗଲା। ବେଶ, ବେଶ। ଆଗୋ ଜବା ପୁଷ୍ପ ଲେଖେ ଆଠଟି ତାହାର। ମନଟା ବବଉଲ। ଚାରଟା ଫୁଲ ଗଲା। ଆଗୋ ରାଗ ରୁଷା ଲେଖେ ଜନି ଫୁଲ ତାର। ପଦ୍ମ ଫୁଲ ତାକର। ଏ ମା ପର କୁହିଲା, ଏ ମା ପର କୁହିଲା ଆଲୁ, ଫିକି ଦେଲେ ଗଲୁ ଗୋ ମୋର୍ ସରଲା ପାତେଲ ଘଟା, ହଁ। ମୋର୍ ମାଇକେ ନିନ୍ହୁଛନ୍। କାଁ ବୋଲି ନିନ୍ଧିଲା? ଏ ଭାଇ, କେନ୍ କେନ୍ ଫୁଲେ ଦେଖ। ହଁ, ହଁ। ଆର୍ କାଁ ହେଇଛେ ଦେଖ। ତୋରଟା ତତେ ସୁନ୍ଦର, ମୋରଟା ମତେ ସୁନ୍ଦର। ନା ଗୋ। ମୋରଟା ମତେ ସୁନ୍ଦର। ଆଗୋ ମଲି ଫୁଲ ଲେଖେ ଦନ୍ତ ପନ୍ତି ତାର। ପଦ୍ମ ଫୁଲ ତାକର। ମୋର୍ ମାଇକେ ନାଇଁ ନିନ୍ଧବ। ରାଧା କିଏ ଜାଣିଛ? କିଏ? କୃଷ୍ଣ କିଏ ଜାଣିଛ? କିଏ ଗୋ? ଆଜି ଏଇ ମଞ୍ଚରେ ଜଣାଯିବ। ହଁ, ହଁ, ହଁ। କୃଷ୍ଣ କିଏ? ଆର୍ ରାଧା କିଏ? ରାଧା କିଏ? ଆରେ ଫୁଲେ ଫୁଲେ ଗଢ଼ା ଗୋ ମୋର୍ ମାଇ ଦେହଟା। ସତେ କେଁ? ମା, ଫୁଲେ ଫୁଲେ? ଫୁଲେ ଫୁଲେ ଗଢ଼ା ଗୋ ମୋର୍ ମାଇ ଦେହଟା। ଇଟା ରାମଚନ୍ଦ୍ର ସୁନା ଲେଖା। ଏ ଶେଷ ଗାଉଛେ ସେ ଗୀତଟା। ଆହା। ଭାଇ, ହଁ। ମୋର୍ ପୂଜ୍ୟସ୍ୟ ଗୁରୁଦେବ। ବେଶ, ବେଶ। ରାମଚନ୍ଦ୍ର ସୁନା। ହଁ, ହଁ। ଆଜ୍ଞା, ଡଁଡ଼ ଜଗତକେ ମୁଇଁ ରାମ ଆଜ୍ଞାଙ୍କର ଲାଗି ଡଁଡ଼ ଜଗତକେ ଢୁକିଛେଁ। ହଁ, ହଁ। ଡଁଡ଼ ଜଗତକେ ଆସିଛେଁ। ହଏ ଗୋ। ଗୋ ଇଟା ରାମଚନ୍ଦ୍ର ସୁନା ଲେଖା। ଶେଷ ଗାଉଛେ ସେ ଗୀତଟା। ଦୁତି ସଜନୀ ଗୋ। ଏ ରାଧା ରାଣୀ ମୋ ଫୁଲ ବଗିଚା। ହେଲେ ମୋର୍ ମାଇକେ ନାଇଁ ନିନ୍ଦିବୁ ଗୋ ମୋର୍ ଭୁସ୍କି ବରହା, ମା ପର ମୋର୍ କେଚଉ ମୁହିଁ। ମୋର୍ ମାଇ ଗୁଟେ ଚାଉଲେ ଗଢ଼ା। ତୋର୍ ମାଇ ତ ଗଢ଼ା ହେଲା ଯେ, ଆମର୍ କାଁ ଗଲା? ଆର୍ ଇ ହେଲେ କାଁ କେଜେ ଚାଉଲେ ଗଢ଼ା କାଁ? କେଜେ ଚାଉଲେ କାଁ? ଗୁଟେ ତ କହ। ହେଟା ଗୁଟେ ହେନକର୍ ପଲଟା କେନ୍ତା ହଉଛ ହୋ? ତୁଇ ତୋର୍ ମାଇର୍ ପଲଟିଆ ହେଲ, ମୁଇଁ ବି ମୋର୍ ମାଇର୍ ପଲଟିଆ ନା। ମାଇ କେନ୍ତା ବସୁ? ମୋର୍ ମାଉସୀ ଗୋ ଇଟା। ମିତମା ବଲବୁ। ହଁ, ନା ଗୋ ମିତମା। ହଁ ନା ମିତମା। ହଁ ଗୋ। ଆଗୋ! ହଁ। ମୋର୍ ମାଇକେ କେଭେ ତୁମେ ନାଇଁ ନିନ୍ଧବ, ମୋର୍ ମାଇକେ କଟୁ କଥା କେଭେ ନାଇଁ କହେବ। ସତେ ବଲବେ। ହେଟାକେ ବାନ୍ଧି ଯାଏସି। କାଁ ଲାଗ୍ସି? ବାନ୍ଧି ଯାଏସି। ବାନ୍ଧି ଯାଏସି ନାଇଁ ସେ ବୋ। ବାଧି ଯାଏସି। ଆହା, ବାଧି ଯାଏସି। ହଁ। ହେନ୍ତା ହେଲେ ବାବୁ ଗୋ। ଓ। ମୁଇଁ ତମକୁ ଗୁଟେ କଥାଟେ ପଚରାମି। କଥାଟେ ପଚରାବ? ହଁ।